ສະບາຍດີ ຫຼືວ່າສະຫວັດດີ FC ໝົດສູ່ໝ່ອງສູ່ບ່ອນເດີ. ມື້ນີ້ກໍບ່າວນອມຈະອັບເດດ ຫຼືວ່າຣີວິວໃຫ້ພື້ນທີ່ຂອງບ່າວນອມຢູ່ພີ່ນ້ອງ, ພື້ນທີ່ສວນພີ່ນ້ອງ ກໍບໍ່ມີຫຍັງພີ່ນ້ອງ. ບ່າວນອມຊິວ່າຖ່າຍຄລິບໃຫ້ພີ່ນ້ອງເບິ່ງແຕ່ລະໝ່ອງແຕ່ລະບ່ອນວ່າບ່າວນອມເຮັດຫຍັງແຕ່ລະມື້ພີ່ນ້ອງ. ແຕ່ວ່າມື້ນີ້ຊິອັບເດດໃຫ້ພີ່ນ້ອງໄດ້ເບິ່ງໄດ້ຊົມພີ່ນ້ອງ. ຖ້າຜູ້ໃດໄດ້ເບິ່ງໄດ້ຊົມແລ້ວກໍຢ່າລືມກົດໄລກົດແຊ ຫຼືວ່າກົດຕິດຕາມຊ່ອງບ່າວນອມພາມ່ວນຄືເກົ່າຄືເດີມ ເພື່ອບໍ່ພາດໃນການຖ່າຍຄລິບໃຫ້ພີ່ນ້ອງເບິ່ງພີ່ນ້ອງ. ໄປ ຕ້ອງຊັກຊ້າເສຍເວລາ ເຮົາຕ້ອງໄປເບິ່ງໄປຊົມວ່າພື້ນທີ່ບ່າວນອມມີຫຍັງແດ່ໃນສວນພີ່ນ້ອງ. ບ່າວນອມກໍຊິອັບເດດໃຫ້ພີ່ນ້ອງເບິ່ງໄດ້ຊົມນຳກັນພີ່ນ້ອງ. ໄປເລີຍພີ່ນ້ອງ. ສະບາຍດີ ສະບາຍດີຍາມເຊົ້າເດີພີ່ນ້ອງເດີ. ມື້ນີ້ກະບ່າວນອມເກືອໄກ່ຍາມເຊົ້າພີ່ນ້ອງ. ໂອ້ຍ ບໍ່ສະບາຍພີ່ນ້ອງເອີຍ, ບໍ່ໄດ້ໄປໃສສອງມື້ນະ, ບໍ່ໄດ້ມີຄລິບລົງເລີຍ. ເປັນຫວັດເປັນໄອ ໂອ້ຍ ຊີວິດຄົນເຮົາ. ເກືອໄກ່ຍາມເຊົ້າພີ່ນ້ອງ. ປະມານນີ້. ໂອ້ຍ ຕີກັນຕະພຶດຕະພືພີ່ນ້ອງ. ເຕະກັນຕະພຶດຕະພື ໄກ່ກໍດີ ຕີກັນເອງ. ໂອ້ ໂຕໄດ້ກິນ ໂຕບໍ່ໄດ້ກິນ. ອາຊີບປະຈຳວັນຂອງບ່າວນອມແຕ່ລະມື້ເດີພີ່ນ້ອງເດີ, ແຕ່ກໍບໍ່ໄດ້ຖ່າຍທຳໃຫ້ພີ່ນ້ອງເບິ່ງ ແຕ່ນານໆຖ່າຍທີໜຶ່ງ. ຢູ່ສວນພີ່ນ້ອງ ເນຍ ຕີກັນຕະພຶດຕະພື. ມີແຕ່ໄກ່ຊົນເດີພີ່ນ້ອງເດີ, ມີແຕ່ໄກ່ຕີເດີລຸ້ນນີ້ ເພາະວ່າໄກ່ບ້ານປ່ອຍອອກໝົດ ເພາະວ່າຈະເອົາໄກ່ຊົນມາລ້ຽງຂາຍລູກມັນພີ່ນ້ອງ. ອາການ ໂອ້ຍ ໝາກໍກິນໄປແລ້ວພຸ້ນ. ມື້ນີ້ກະແດດເລີ່ມອອກແລ້ວພີ່ນ້ອງ. ມາເບິ່ງສວນຜັກບ່າວນອມເດີ, ກຳລັງຂະຫຍາຍພີ່ນ້ອງ, ຂະຫຍາຍຕອນເຊົ້າມັນ ໂອ້ໂຫ ມັນຍຸບມັນຫ່ຽວມາເລີຍພີ່ນ້ອງ. ໂອ້ຍ ຍຸບຫ່ຽວມາເລີຍ. ຕິດສະປຣິງເກີແລ້ວພີ່ນ້ອງ, ແຕ່ວ່າຍັງບໍ່ໄດ້ຫົດ ເພາະວ່າຍັງອີກຂະຫຍາຍອອກອີກ. ນີ້ກໍຕົ້ນມະນາວເດີພີ່ນ້ອງ, ທາງນີ້ກໍຕົ້ນມະນາວ ແຕ່ວ່າຕິດສະປຣິງເກີລຽບຮ້ອຍແລ້ວ. ມາເບິ່ງມະມ່ວງບ່າວນອມສຽບຍອດເດີພີ່ນ້ອງເດີ, ຕິດດອກແລ້ວພີ່ນ້ອງ, ຕິດດອກແລ້ວ ເລີ່ມແລ້ວ ເລີ່ມຕິດດອກແລ້ວພີ່ນ້ອງ, ສຽບຍອດນີ້ນະ. ກຳລັງຕິດຊໍພີ່ນ້ອງ. ນີ້ອາກາດຍາມເຊົ້າເດີພີ່ນ້ອງເດີ. ໝາກມີ້ ໂອ້ ເຕັມຕົ້ນພີ່ນ້ອງ. ໂອ້ ສຸດປາຍ ສຸດຍອດສຸດປາຍເລີຍພີ່ນ້ອງ. ຕົ້ນເລັກໆ ສຸດປາຍເລີຍພີ່ນ້ອງ. ນີ້ກໍບ່າວນອມເພາະເມລັດມະມ່ວງພີ່ນ້ອງ ເພາະວ່າຊິທຳການສາບກິ່ງພີ່ນ້ອງ ເລີຍວ່າສາບກິ່ງແລ້ວກໍສຽບຍອດພີ່ນ້ອງ ເຮັດປະມານສອງຢ່າງເດີ ຊິສາບເອົາກິ່ງມະມ່ວງຂຽວສະເຫວີຍພີ່ນ້ອງ ແຕ່ເຮົາກາພັນມັນຄືວ່າ ມະມ່ວງຊໍທີ່ເຮົາກິນສົ້ມເດີພີ່ນ້ອງເດີ ແລ້ວກໍເຮົາຊິໄປສາບເອົາກິ່ງຂຽວສະເຫວີຍພີ່ນ້ອງ ເພາະວ່າທີ່ມັນຂາຍດີ ຫຼືວ່າມັນລົດຊາດມັນແຊບພຸ້ນ ສອງຕົ້ນ ມີຢູ່ສອງຕົ້ນພີ່ນ້ອງ ທີ່ເປັນວ່າພໍ່ພັນພີ່ນ້ອງ ນີ້ຕົ້ນທີສອງພີ່ນ້ອງ ຕິດດອກແລ້ວພຸ້ນ. ແລ້ວກໍປູກຫອມແດງພີ່ນ້ອງ ພໍໄດ້ກິນໃສ່ປົນກົບປົນຂຽດ. ອໍ ມັນມີ ຄືມັນເປັນຈຸດໆ ພີ່ນ້ອງ. ຕໍ່ໄປກໍມາເບິ່ງດອກແຄເດີພີ່ນ້ອງເດີ. ດອກແຄເຂົາຈະບານຍາມກາງຄືນພີ່ນ້ອງ ຍາມກາງຄືນແລ້ວເຂົາຈະລ່ວງ ນີ້ເຂົາຈະລ່ວງແລ້ວພີ່ນ້ອງ. ເກັບດອກແຄເດີພີ່ນ້ອງເດີ ເພາະວ່າດອກແຄນີ້ເຂົາຈະບານຍາມກາງຄືນ ແລ້ວກໍຕອນອາກາດເຢັນໆ ແລ້ວເຂົາຈະລ່ວງລົງເດີພີ່ນ້ອງເດີ. ດອກແຄປ່າພີ່ນ້ອງ ມັນກໍຫາກິນຍາກຄືກັນເດີພີ່ນ້ອງເດີ ປີລະຄັ້ງປີລະເທື່ອ. ຕິດຊໍຕິດດອກພີ່ນ້ອງ ປະມານນີ້ເດີ. ນີ້ຄືວ່າດອກແຄປ່າເດີພີ່ນ້ອງເດີ. ອັນນີ້ມັນວ່າມັນເກີດແບບທຳມະຊາດເດີພີ່ນ້ອງເດີ ບ່າວນອມບໍ່ໄດ້ປູກນະ ແບບທຳມະຊາດທີ່ວ່າພືດຜັກປ່າເນາະ ແບບວ່າເຂົາເກີດເອງມັນ. ມີວິທີກິນກໍຄືວ່າບາງຄົນກໍບໍ່ເຄີຍກິນເນາະພີ່ນ້ອງ ຄືວ່າເຮົາຕົ້ມ ຫຼືວ່າໜຶ້ງເດີພີ່ນ້ອງເດີ ຕົ້ມແລ້ວກໍໜຶ້ງ. ນີ້ກໍນ້ອງໝານ້ອຍບ່າວນອມພີ່ນ້ອງ ກຳລັງສົນເລີຍ. ເກັບໄດ້ປະມານນີ້ພີ່ນ້ອງ ເພາະວ່າວັນນີ້ເຂົາຊິລ່ວງບໍ່ຫຼາຍປານໃດພີ່ນ້ອງ ເປັນບາງມື້ນະ ບາງມື້ກໍລ່ວງຫຼາຍເດີພີ່ນ້ອງເດີ. ໂອ້ ເບິ່ງເອົາພີ່ນ້ອງ ອັນນີ້ກໍພື້ນທີ່ສວນບ່າວນອມທີ່ວ່າ ທາງນີ້ກໍປູກໜໍ່ໄມ້ເດີພີ່ນ້ອງ ປູກໜໍ່ໄມ້. ພື້ນທີ່ນີ້ປະມານເກືອບ 2 ເຮັກຕາພີ່ນ້ອງ ເຮັກຕາກວ່າໆ. ແລ້ວກໍອັນນີ້ຄືວ່າທໍ່ນ້ຳສ້າງເດີພີ່ນ້ອງ ສ້າງທໍ່ທີ່ວ່າຄົນເຈາະນະ ຈ້າງຄົນເຈາະພີ່ນ້ອງ 13 ແມັດ ແມັດລະພັນພີ່ນ້ອງ. ທາງນີ້ກໍຢາງພາລາພີ່ນ້ອງ ພື້ນທີ່ ແຕ່ວ່າມັນກໍ ມັນລົກແລ້ວ ແຕ່ວ່າບໍ່ໄດ້ຖາງພີ່ນ້ອງ ບໍ່ມີເວລາ ຊ່ວງນີ້ກໍເບິ່ງເວລາກ່ອນພີ່ນ້ອງ. ນີ້ກໍຄືຕົ້ນມະກຮູດທີ່ບ່າວນອມຕອນກິ່ງມາປູກພີ່ນ້ອງ ທຳເອງປູກເອງພີ່ນ້ອງ. ມະກຮູດ ນີ້ກໍຕຳລຶງ ມະກອພີ່ນ້ອງ ມະລະກອ ໂອ້ ສູງພີ່ນ້ອງ. ປະມານນີ້ພີ່ນ້ອງ. ອັນນີ້ກໍຕົ້ນນີ້ບໍ່ຄ່ອຍຕິດລູກ ບໍ່ຮູ້ວ່າເປັນຈັ່ງໃດພີ່ນ້ອງ ແຕ່ກໍຫົດນ້ຳຢູ່ນະ ແຕ່ບໍ່ຕິດລູກ. ນີ້ກໍມະກຮູດໄດ້ສອງຕົ້ນພີ່ນ້ອງ ທີ່ວ່າຕອນກິ່ງມາ ປູກໄວ້ເພື່ອວ່າ ເພື່ອໃສ່ຕົ້ມ ຕົ້ມໃສ່ແກງພີ່ນ້ອງ ຂາດບໍ່ໄດ້ຄືມະກຮູດເນາະ. ຕົ້ນຢາງບ່າວນອມ ຫັກໄປຕົ້ນໜຶ່ງ ລົມ ພາຍຸເຂົ້າຕອນນັ້ນຫັກໄປຕົ້ນໜຶ່ງພີ່ນ້ອງ. ໂອ້ ຕົ້ນຢາງເຫັນບໍ່? ອີກປີໜ້າກໍຊິກຣີດແລ້ວພີ່ນ້ອງ. ຜູ້ໃຫຍ່ມາແລ້ວພີ່ນ້ອງ ແຕ່ມັນລົກບໍ່ໄດ້ຖາງຜູ້. ຕໍ່ໄປຈະໄປເບິ່ງໝາກຫຸ່ງທີ່ມັນແປກເດີພີ່ນ້ອງເດີ ທີ່ແປກແບບວ່າຕິດລູກນີ້ ລູກເຂົາຈະອອກສີເຫຼືອງພີ່ນ້ອງ ສີເໝືອນລູກສຸກເລີຍພີ່ນ້ອງ. ແຕ່ກໍເຂົາໄມ່ສຸກນະ ເພາະວ່າພັນເຂົາເປັນແບບນີ້ນະພີ່ນ້ອງນະ. ຫຼົ່ນໄປແລ້ວລູກໜຶ່ງພີ່ນ້ອງ ບໍ່ໄດ້ຫົດນ້ຳສອງມື້ ລ່ວງໄປແລ້ວ. ນີ້ກໍໝາກຫຸ່ງພີ່ນ້ອງ ກຳລັງຈະຕິດ. ນີ້ກໍຄອກງົວ ແຕ່ວ່າຮື້ໄປແລ້ວພີ່ນ້ອງ ເພາະວ່າຈະເຮັດໃໝ່. ນີ້ ຕິດສໍຫຼາຍແລ້ວພີ່ນ້ອງ ມະມ່ວງ ເຫັນບໍ່? ໂອ້ຍ ພີ່ນ້ອງ ກຳລັງຕິດ ກຳລັງຕິດດອກຕິດສໍພີ່ນ້ອງ. ອັນນີ້ກໍຄືຖຽງນານ້ອຍບ່າວໜອມພີ່ນ້ອງເອີຍ. ນີ້ຊີວິດຄົນໂສດພີ່ນ້ອງ. ຕອນນີ້ກໍບ່າວໜອມໜຶ້ງເຂົ້າຍັງບໍ່ສຸກເລີຍ ໝໍ້ເຂົ້າຈົນມອດຈົນດັບພີ່ນ້ອງ. ບ່າວໜອມເອົາແຕ່ເກືອເປັດເກືອໄກ່. ປະມານນີ້ເດີພີ່ນ້ອງເດີ. ທ້າຍສຸດບໍ່ມີຫຍັງເດີພີ່ນ້ອງເດີ ຊິໂຈະຄລິບຊ່ຳນີ້ເດີ. ຂອບໃຈເດີ ຜູ້ໃດເບິ່ງຢູ່ເດີ.